ଭାଇଟି ଆସିଲେ ଆଉ କୃଷ୍ଣ ଅଭିନୟରେ କିଛି ଭାରତୀୟ ମଧ୍ୟ ପୁରସ୍କୃତ କରି କରି ସେ ଗୋଟେ ସୁନ୍ଦର ଭାବରେ ପ୍ରଶ୍ନଟେ ପଚାରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ତମେ ତ ନିଜେ ଭଗବାନ, ହଏ। କୃଷ୍ଣକେ ତ ଆମେ ସମସ୍ତେ ଭଗବାନ ବୋଲିକରି ମାନୁଛୁ। ସଂସାରରେ ଜାଣିଛୁ କି ମାନୁଛୁ। ହଁ। ତ ତମେ କେନ୍ ଭଗବାନକେ ନମସ୍କାର କରସ କି ଆଶୀର୍ବାଦ ମାଗସ କି ମୁଡ଼ିଆ ମାରସ? ମାରସ ବୋଲଛନ୍। ସେଟା ଟିକେ କହିଦେବ ବୋଇଲି। ବେଶ। ବହୁତ ସୁନ୍ଦର କଥା ବାବୁ। ଆଗୋ ହରି ଅର୍ଜୁନ ଏକା ବେଲେ ପଡ଼ିଥିଲେ ଦେଖ ସମୁଦ୍ର କୂଳେ ଗୋ ଆବର କୃଷ୍ଣ ଅର୍ଜୁନ। ଆଗୋ ପାତାଳ ବୈକୁଣ୍ଠେ ନିରାକାର ପାଦେ। ଆରେ ପାତାଳ ବୈକୁଣ୍ଠେ ନିରାକାର ପାଦେ ପଡ଼ିଥିଲେ କୃଷ୍ଣ ପାର୍ଥ ଗୋ ସଙ୍ଗାତ। ପଡ଼ିଥିଲେ କୃଷ୍ଣ ପାର୍ଥ ସନ୍ଥ ଜନ। ହରିବଂଶ ଦେଖି ଆସ। କୃଷ୍ଣ ଭଗବାନକେ ତ ସମସ୍ତେ ଆମେ ଭଗବାନ ବଲସା। ହେଲେ ସେ କେନ୍ ଭଗବାନକେ ମାନୁଛେ? ତୋର ଉପରେ କିଏ ଅଛେ, ତୋର ବୁଆ ମକ୍ସିର। ମୋର ଉପରେ କିଏ ଅଛେ, ମୋର ଉପରେ ଅଇଁଠୁ ଗୁରି। ସେହିପରି କଥା କୃଷ୍ଣ ଭଗବାନଙ୍କର ଭଗବାନ ହେଉଛନ୍ତି ସେଇ ନିରାକାର ସ୍ୱାମୀ ଯଥା ପରମ ବ୍ରହ୍ମ ସ୍ୱାମୀ। ଆଚ୍ଛା, ସେହି ନିରାକାର ପରମ ବ୍ରହ୍ମକେ କୃଷ୍ଣ ଭଗବାନ ସଦା ସର୍ବଦା ଧ୍ୟାନ କରୁଛନ୍ତି। ସାଧୁ ସନ୍ଥ ନଏ, ଏଟା ହରିବଂଶରେ ପ୍ରମାଣ ଅଛେ କିବା ବ୍ରହ୍ମ ନିରୂପଣରେ ସନ୍ଥ କବି ଭୀମ ଭୋଇଙ୍କର କୃତ୍ୟ। ଆଚ୍ଛା, ଆଚ୍ଛା। ବାବୁ, ତାହେଲେ ବାବୁ ଏ, ଆମେ ଆଗକେ ବଢ଼ମା ସଖା। ହେଁ? ହରି ହେ ବ୍ରହ୍ମାଙ୍କ ସୁତ, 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 ତାଙ୍କର ସୁତ ସୁଜ୍ଞାନୀ ପଣ୍ଡିତ। ଅର୍ଜୁନଙ୍କ ସୁତ, ସୁତ ଆଗରେ। ଅର୍ଜୁନଙ୍କ ସୁତ, ସୁତ ଆଗରେ କୃଷ୍ଣ ରସାମୃତ ପ୍ରକାଶ କଲେ ନବଧା ଭକତେ ଧରେ। ଆହା ଶୁକ କହୁଛନ୍ତି ପରୀକ୍ଷ ଶୁଣନ୍ତୁ ସାଧୁ ସନ୍ଥ, ସାଧୁ ସନ୍ଥ ହେ। ମୁକ୍ତି ପଥ ହରିବଂଶ ରସ ସାଧୁ ସନ୍ଥ ହେ। ହରି ହେ ଭାବଗ୍ରାହୀ ହରି ପ୍ରେମ ପୂଜାରୀ, ଭାବେ ବନ୍ଧା ମୁହିଁ ରହିଛି ପୁରୀ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ହେ ହରି କ୍ଷମା କରୁ ନାରାୟଣ। ନର ହୋଇ ନାରାୟଣ ରୂପରେ ବୋଲିଛି ମନ। ନର ହୋଇ ନାରାୟଣ ରୂପରେ ବୋଲିଛି ମନ। ସଖା ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ହେ ହରି କ୍ଷମା କରୁ ନାରାୟଣ। ସଖା ହୋ, ଏହି କୃଷ୍ଣ ରୂପ ନେବାଟା ଏହି ନର ଜନ୍ମରେ କିଛି ଭାଗ୍ୟକୁ ଆଦରି ଥିଲେ ଯେ କୃଷ୍ଣ ରୂପ ନେବାକୁ ପଡ଼ିଥାଏ ସଖା। ତେଣୁକରି ଆହା ଧୂଳି ଘର ଖେଳ ଭାବ ହୃଦୟରେ ଧରି, ସଖା ହୋ ହୃଦୟରେ ଧରି, ବନ୍ଧୁ ହୋ ହୃଦୟରେ ଧରି। ଏପରି ଏ କୃଷ୍ଣ ରୂପ କୁଞ୍ଜ ବିହାରୀ, ହେ ହରି କୁଞ୍ଜ ବିହାରୀ। କୃଷ୍ଣ କୃଷ୍ଣ ରୂପ ନେବା ମୋର ଲଜ୍ଜା କାରଣ। ସଖା ହୋ, ଲଜ୍ଜା କାରଣ। କୃଷ୍ଣ ପାଦେ ମୁଁ ଅଧମ ପଶେ ଶରଣ, ସଖା ହୋ ପଶେ ଶରଣ। କୃଷ୍ଣ ପାଦେ ମୁଁ ଅଧମ ପଶେ ଶରଣ। ଅଭିନୟ ମାତ୍ର ସାର କ୍ଷମିବ ନନ୍ଦ ନନ୍ଦନ। ଅଭିନୟ ମାତ୍ର ସାର କ୍ଷମା କର ନନ୍ଦ ନନ୍ଦନ। ଦୀନବନ୍ଧୁ, ଦୀନବନ୍ଧୁ, ଦୀନବନ୍ଧୁ ହେ ହରି କ୍ଷମା କର ନାରାୟଣ। ସଖା, ତ ଆମେ ଧୀର ମନ୍ଥର ଗତିରେ ବାବୁରେ, ଏହି ମଞ୍ଚରେ ଗୁରୁ ଯାହା ଶିକ୍ଷା ଦେଇଛନ୍, ତାହା କରି କରି ଏଇ ଭବ ସଂସାର ତରି ଯିମା। ବେଶ, ବେଶ। ତ ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ। ଆଚ୍ଛା, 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 ଆଚ୍ଛା। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁର୍ଭୁଜମ୍। ବେଶ। ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ, ସମ୍ଭବାମି ଯୁଗେ ଯୁଗେ। ଆଚ୍ଛା, ଆଚ୍ଛା, ଆଚ୍ଛା। ଭଗବାନ ମଣିଷଙ୍କୁ ବହୁତ ଚେତନାମୟ ଶିକ୍ଷା ଦେଇଛନ୍ ସଖା। କାଁ ବୋଲି? କାହିଁକି ବାବୁରେ, କୃଷ୍ଣ ଅର୍ଜୁନଙ୍କୁ ଶିକ୍ଷା ଦେଉଥିଲେ କିପରି ଭାବେ ଜାଣିଛୁ? କିପରି ଭାବରେ? ବାଜରେ ଖୋଜିଲେ ଜ୍ଞାନ ନ ମିଲଇ। ହଁ। ମାନି ସେବା କଲେ ସିନା ଜ୍ଞାନ ପାଇ। ପାଇ, ସତ୍ କଥା। ଆରେ ମୂର୍ଖ ଭାଇ। ହଏ। ମାନି ସେବା କଲେ ସିନା ଜ୍ଞାନ ଜ୍ଞାନ ପାଇ। ଏ ଶରୀରେ ଚେତି ଚିହ୍ନ ଅରୂପ ବ୍ରହ୍ମ। ହଁ। ଏଠାରେ ଉଦୟ ହୋଇଛନ୍ତି ନିଷ୍କାମ ଧର୍ମ। ହଁ। ତ ଆମେ ବାଜରେ ଖୋଜିଲେ ମିଳିବ ନାହିଁ ସଖା। ସତ୍ କଥା। ତେଣୁକରି ବାବୁ, ମୂଢ଼ ମାନସରେ ଏ ଘଟ କେଡ଼େ ସୁନ୍ଦର। ସଖା, ଏହି ଶରୀର ମଧ୍ୟରେ 56 କୋଟି ଜୀବ ଅଛନ୍ତି, 33 କୋଟି ଦେବତା ଅଛନ୍ତି, ଅନ୍ତଃକୋଟି 64 ସାଧୁ ମଧ୍ୟ ଅଛନ୍ତି। ଏଠାରେ ସ୍ୱୟଂ ପରମ ବ୍ରହ୍ମ ପରମେଶ୍ୱର ବ୍ରହ୍ମା ବିଷ୍ଣୁ ମହେଶ୍ୱର ମଧ୍ୟ ବିରାଜିତ ଅଛନ୍ତି ସଖା। ତେଣୁକରି ମୂଢ଼ ମାନସରେ ଏ ଶରୀର କେତେ ସୁନ୍ଦର। ଏ ଘଟ ମଧ୍ୟରେ ବାସ କରୁଛନ୍ତି ଏ ଘଟ ମଧ୍ୟରେ ବାସ କରୁଛନ୍ତି ସଖା ହୋ ବ୍ରହ୍ମା ବିଷ୍ଣୁ ମହେଶ୍ୱର। ମୂଢ଼ ମାନସରେ ଏ ଘଟ କେତେ ସୁନ୍ଦର। ମୂଢ଼ ମାନସରେ ଏ ଘଟ କେଡ଼େ ସୁନ୍ଦର। ସଖା, ଏହି ଶରୀର ମଧ୍ୟରେ ବ୍ରହ୍ମା ବିଷ୍ଣୁ ମହେଶ୍ୱର ବିରାଜିତ ଅଛନ୍ତି ସଖା। ଆଚ୍ଛା, ଆଚ୍ଛା। ତ ଆଗୋ ତାଳୁକା ମଧ୍ୟରେ ବାସ କରିଛନ୍ତି ହୋ ନିଜେ ସ୍ୱୟଂ ପରମ ବ୍ରହ୍ମ। ତାଳୁକା ମଧ୍ୟରେ ବାସ କରୁଛନ୍ତି ହୋ ନିଜେ ପ୍ରଭୁ ପରମ ବ୍ରହ୍ମ। କଣ୍ଠେ ଚକ୍ର ତୋର ପରି ରହିଅଛି, କଣ୍ଠେ ଚକ୍ର ତୋର ପରି ରହିଅଛି। ଏହି କଣ୍ଠ ଚକ୍ରରେ କିଏ ବିରାଜିତ ଅଛନ୍ତି ସଖା, ଜାଣିଛ? କିଏ ଅଛେ? ସଖା ଗୋ ପାର୍ବତୀ ଘେନି ନୋର, ବନ୍ଧୁ ହୋ ପାର୍ବତୀ ଘେନି ନୋର। ଏ ଘଟ କେଡ଼େ ସୁନ୍ଦର। ତ କଣ୍ଠ ଚକ୍ର ଯଦି ପାର୍ବତୀ ମାତା ଏବଂ ହର ଅଛନ୍ତି, ଆଗୋ ହୃଦୟ ମଧ୍ୟରେ ବାସ କରୁଛନ୍ତି ହୋ ନିଜେ କରି ନାରାୟଣ। ଏହେ! ହୃଦୟ ମଧ୍ୟରେ ପୂରି ରହିଅଛି ହୋ ଲକ୍ଷ୍ମୀ ଘେନି ନାରାୟଣ। ନାଭି ଚକ୍ରେ ତୋର ବ୍ରହ୍ମା ରହିଅଛି। ନାଭି ଚକ୍ରେ ତୋର ବ୍ରହ୍ମା ରହିଅଛି। ସଖା ହୋ ସାବିତ୍ରୀ ଘେନି ଶଙ୍କର। ମୂଢ଼ ମାନସରେ ଏ ଘଟ କେଡ଼େ ସୁନ୍ଦର। ତେଣୁ କରି ରେ ମୂଢ଼ ମନ, ଏ ଶରୀରେ ଯେତେ ଚିହ୍ନ ଅରୂପ ବ୍ରହ୍ମ, ଆଉ ଏଠାରେ ଉଦୟ ଅଛି ନିଷ୍କାମ ଧର୍ମ ବାବା। ତେଣୁ କରି ମୂଢ଼ ମନ, କାଁ ବୋଲୁଛେ ଜାଣିଛୁ? ଆଗୋ ଦେଉଳ ଭିତରେ ଦେବତା ନାହାନ୍ତି ହୋ, କାୟାକେ ନିସ୍ତାର କର। ଦେଉଳ ଭିତରେ ଦେବତା ନାହିଁ ରେ, କାୟାକେ ନିସ୍ତାର କର। ବୋଲେ କେନ୍ତା ସେ ଲୋକ ପୂଜା ପାଠ କରୁଛନ୍ ଲୋକ? ମିଛ ମାୟାରେ ହେଉଛୁ ଲଡ଼ଭର ସୁକା ଖଡ଼ ଖଡ଼। ତୋର ଘରେ ତ ସବୁ କିଛି ଅଛି। ଯିଏ ଜନ୍ମ କରିଛେ ପିତା ମାତା, ତାକୁ ଦିନେ ଚିହ୍ନିଲୁ ନାହିଁ। ମନ ମୂଷା ଗଞ୍ଜେଇ ଖାଇବାରେ ଦିନେ ବିରାଡ଼ିକୁ ଚିହ୍ନିଲୁ ନାହିଁ। ଆସିବା ଯାଉବା ବାହୁଡ଼ା ରହୁଛି, ତାକୁ ଭୋଲା ମନେ ଦିନେ ହେତାଲୁ ନାହିଁ। ତେଣୁକୁ ବାବୁରେ, ଆଗୋ ଦେଉଳ ଭିତରେ ଦେବତା ନାହିଁ ନ ଗୋ, କାୟାକେ ନିସ୍ତାର କର। ତୋର ପିତା ମାତା ଗୋ ତୋର ନିଜର ଦେବତା। ତୋର ପିତା ମାତା ଗୋ ତୋର ନିଜର ଦେବତା। ତେଣୁକରି ସଖା, ମାତା ଗୁରୁ, ପିତା ଗୁରୁ, ଗୁରୁ ଜ୍ୟେଷ୍ଠ ଭାଇ, ଆଉର ଦୁନିଆରେ ଯେତେ ଗୁରୁ ଥିଲେ ସବୁ ପଇସା ଦେଲେ ପାଇ ସଖା। ପାଇ ବଏଲା, ସତ୍ କଥା ରେ ବୁଆ। ସ୍ୱର୍ଗର ଉଚ୍ଚ ପିତା ଏବଂ ଏ ଆଦିଶକ୍ତି ଠାରୁ ମଧ୍ୟ ଶ୍ରେଷ୍ଠ ନିଜର ମାତା ବାବା। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା। ଆଗୋ ତୋର ପିତା ମାତାରେ ତୋର ନିଜର ଦେବତା। ତୋର ପିତା ମାତା ଗୋ ତୋର ନିଜର ଦେବତା। ଆଗୋ ତାକୁ ସେବା କର ନିରନ୍ତର ହେ ହରି, ନିରନ୍ତର ହେ ହରି, ନିରନ୍ତର। ମୂଢ଼ ମାନସରେ ଏ ଘଟ କେଡ଼େ ସୁନ୍ଦର। ସଖା, ତ ସେଥିର୍ ଲାଗି ବାବୁ, ସେ ଆମର ମା କିଏ? ସର୍ବପ୍ରଥମରେ ଆମର ମାର ୱାର୍ଡରେ ହିଁ ପ୍ରଥମରେ ଯିମା ସଖା। ବେ, ଯାହାର ମା ନାଇଁ, ତାର ନାଁ ନାଇଁ ବୋଲସନ୍। ତାର ନାଁ ନାଇଁ। ତ ମା ତାକୁ ସେବିଲେ ପିତା ଭେଟ ପାଇ। ହଏ। ଅନାଦି ଦରିଆ ହେଲେ ଆଦି ଦିଏ ଖାଇବା। ଆଦି ଦିଏ ଖାଇବା। ସତ୍ କଥା ରେ। ତେଣୁ କରି ବାବୁ, ସେହି ପ୍ରଭୁ ଶିବଙ୍କର ପାର୍ବତୀଙ୍କର ନନ୍ଦନ ହେଉଛନ୍ତି ଗଣେଶ୍ୱର। ହଏ। ଗଣେଶ ମାତାଙ୍କର ଆଶୀର୍ବାଦରେ, ମାତାଙ୍କର କଥାରେ ସେ ଧର୍ମ ଚର୍ଚ୍ଚା କରୁଥିଲା। କାଁ ବୋଲି ଜାଣିଛୁ ବାବୁ? କାଁ ବୋଲି? ମାତା ଆଦିଶକ୍ତି ପାର୍ବତୀ ମାତା ଯୋଗ ଧ୍ୟାନରେ ଥିଲେ। ହଁ। କାହାକୁ ନାଇଁ ପଶେଇ ଦେବୁ ରେ ବାବୁ। ହଏ। ଏ ବାର ଦ୍ୱାରେ ଜୁଗିଥା ବଏଲେ। ହଁ। ଗଣେଶ ପ୍ରଭୁ ମାତାଙ୍କର ଆଦେଶରେ ବାର ଦ୍ୱାରେ ସେ ଦ୍ୱାରପାଲ ଭାବରେ ଜୁଗିଥିଲେ। ଜୁଗିଥିଲେ। ମାତାକୁ ସେବିଲେ ସିନା ପିତା ଭେଟ ପାଏ। ହେଲେ ଗଣେଶ ପ୍ରଭୁ ତ ପାର୍ବତୀଙ୍କର, ତାଙ୍କର ମଇଳାରୁ ଜନ୍ମ ହେଇଥିଲେ ବାବୁ। ସତ୍ କଥା। ତେଣୁକରି ତାଙ୍କର ପିତା କିଏ ଯେ ସେ ମନେ ମନେ ଖୋଜୁଥିଲେ। ହଏ। ମାତାଙ୍କୁ ସେବିଲେ ସିନା ପିତା ଭେଟ ପାଏ, ମାନେ ସେ ଆପେ ଆପେ ଶିବ ଦୌଡ଼ି ଦୌଡ଼ି ଆସିଲେ। ହଏ। ଏବଂ ଗଣେଶ୍ୱରକୁ ଦର୍ଶନ ଦେଇଥିଲେ ବାବୁ। ହଁ। ସେହିପରି ବାବୁରେ, ଅନାଦି ଦରିଆ ହେଲେ ଆଦି ଦିଏ ଖାଏ। ବେଶ। ତୁଇ ଯଦି ଧର୍ମକେ ଗ୍ଲାନି କରିବୁ, ହଁ, ଧର୍ମକେ ଯଦି ଅପହିଂସା କରିବୁ, ଅନାଦି ପୁରୁଷ ସେ ପରମ ବ୍ରହ୍ମ ସ୍ୱାମୀ ଉପରେ ବାସ କରୁଛନ୍ତି। ହଏ। କିଏ କାଣା କରୁଛେ ଯେ ସବୁ ଦେଖୁଛେ ବାବୁ। ସତ୍ କଥା, ଧାନ ଶୁଖାବାର ଲାଗି। ଯଦି ଉପର ବାଲା ଯଦି ଦୟା ନାଇଁ ନ, ତଲ ବାଲା ସସରେଇ ଦେବା। ତେଣୁକରି ଅନାଦି ଦରିଆ ହେଲେ ଏ ଆଦି ମାତା ଦିଏ ଖାଏ। ବାବୁ, ଏହି ମଞ୍ଚରେ ନିଜର ନିଜର ପରିଚୟ ସମସ୍ତେ ଦେଇଛନ୍ ସଖା। ହଏ। ଆମେ ବି ନିଜର ପରିଚୟ ଦେମା। ବେଶ। ତା ପୂର୍ବରୁ ସେ ମା କିଏ ଯେ ଟିକେ କହେମା। ହଏ। ହୋ, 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 ହୋ। ଏ ସୁନ୍ଦରୁ ସୁନ୍ଦର ହୋ, ମହୁରୁ ମଧୁର। ସୁନ୍ଦର ଠାନୁ ବି ଆହୁରି ସୁନ୍ଦର। ଆରେ ହେ ମହୁ ଠାନୁ ବି ଆହୁରି ମଧୁର ବାବୁ। ଏ ସୁନ୍ଦରୁ ସୁନ୍ଦର ହୋ, ମହୁରୁ ମଧୁର, ଦୁନିଆରେ ଦୁଇ ନାର ମନୁ। କିଏ ଜାଣିଛ ସଖା? ଜଣେ ବାପା, ଜଣେ ମା, ଜଣେ ବାପା, ଜଣେ ମା। ସୁନ୍ଦରୁ ସୁନ୍ଦର ହୋ, ମହୁରୁ ମଧୁର, ସୁନ୍ଦରୁ ସୁନ୍ଦର ହୋ, ମହୁରୁ ମଧୁର, ଦୁନିଆରେ ଯୁଡ଼େ ନାର ମନୁ। ସଖା, ଜଣେ ବାପା, ଜଣେ ମା, ଜଣେ ବାପା, ଜଣେ ମା। ସଖା, ଯାହାର ଆଶୀର୍ବାଦ ତୁଇ ଦେଖିଲୁ ଦୁନିଆରେ, ଯାହାର ଆଶୀର୍ବାଦ ତୁଇ ଦେଖିଲୁ ଦୁନିଆରେ, ରବ ଦେଲୁ କୁଆଁ କୁଆଁର ମନୁଆ। ଜଣେ ବାପା, ଜଣେ ମା, ଜଣେ ବାପା। ନିଜର ପରିଚୟ ଦେଇଦେମା ବାବୁ। ହି ଗୋପେ ମତେ ନେଇ ପାରୁଛନ୍ ଚିହ୍ନି ରେ, ମୁଇଁ ନୀଲମଣି, ମୁଇଁ ବେନୁପାନି। ଆଚ୍ଛା ରେ। ମୋର୍ ବଇଁଶୀଥି ଅଛେ ମୋହନୀ। ସତ୍ କଥା ରେ ବୁଆ, ଇ ଏକା ପାଗଲ କରୁଛେ। ଚିହ୍ନାବା ଲୋକ୍ ଚିହ୍ନାସି ସଖା। ହେ ଗୋପେ ମତେ ନାଇଁ ପାରୁଛନ୍ ଚିହ୍ନି ରେ, ମୁଇଁ ନୀଲମଣି, ମୁଇଁ ବେନୁପାନି। ମୋର୍ ବଇଁଶୀଥି ଅଛେ ମୋହନୀ। ଏ ମୁଇଁ ନୀଲମଣି, ମୁଇଁ ବେନୁପାନି, ଏ ନୀଲମଣି, ମୁଇଁ ବେନୁପାନି। ବଇଁଶୀଥି ଅଛେ ମୋହନୀ। ମୋର୍ ବଇଁଶୀଥି ରଖିଛେ ମୋହନୀରେ, ମୁଇଁ ନୀଲମଣି। ଗୋପେ ମତେ ନାଇଁ ପାରୁଛନ୍ ଜାନି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଗୋପପୁରରେ କିଏ ଜାଣିଥିଲା ଜାଣିଛ ସଖା? କିଏ? ଆଗୋ ଏକା ଚିହ୍ନିଛେ ରାଧିକା, ସେ ତ ମୋର୍ ପରାଣର ସଖା। ଏକା ଚିହ୍ନିଛେ ରାଧିକା, ସେ ତ ମୋର୍ ପରାଣର ସଖା। ସଖା, ହେଲେ କେବଳ କୃଷ୍ଣଙ୍କର ପରମ ଭକ୍ତ ଦ୍ୱାପର ଯୁଗେ ରାଧାମାତା ଥିଲେ ସଖା, ରାଧାମାତା ଥିଲେ। ତେଣୁକରି ଏକା ଚିହ୍ନିଛେ ରାଧିକା, ସେ ତ ମୋର୍ ପରାଣର ସଖା। ହେଲେ ସେ ମତେ କାଁ ବଲସନ୍ ଜାଣିଛ ସଖା? ମାଏନ୍ଥିସି ଭଞ୍ଜା ବଲସେ ପୁଣିରେ, ମୁଇଁ ନୀଲମଣି, ମୁଇଁ ମୋର୍ ବଇଁଶୀଥି ଅଛେ ମୋହନୀ। ବଇଁଶୀଥି ଅଛେ ମୋହନୀରେ, ଏ ମୁଇଁ ନୀଲମଣି, ମୁଇଁ ବେନୁପାନି। ବଇଁଶୀଥି ଅଛେ ମୋହନୀ। ସଖା, ଆଗୋ ନେଇ ଚିହ୍ନି ଯଶୋଦା ମା ତୋ, ମତେ ମାଏଲା ଝୁମୁକା ଝାଟୋ। ଚିହ୍ନି ଯଶୋଦା ମା ତୋ, ମତେ ମାଏଲା ଝୁମୁକା ଝାଟୋ। ସଖା, ଯେନ୍ ମା ମତେ ପାଲନ କଲା, ଲାଲନ କଲା, ଛୋଟ କରି ବଢ଼ଉଛେ, ସେ ମୋର୍ ମା ଯଶୋଦା ମାତା ମଧ୍ୟ ମତେ ଚିହ୍ନି ନାଇଁ ପାରଲେ, ଆର୍ ଗୁଟେ ଝାଟି ପକେଇ ଦେଇଥିଲେ। ହେ କାନ୍ଦି କାନ୍ଦି କରିଛେ ଦଇନି, ହେ ମୁଇଁ ନୀଲମଣି ବେନୁପାନି, ବଇଁଶୀଥି ଅଛେ ମୋହନୀ, ହେ ମୁଇଁ ନୀଲମଣି, ମୁଇଁ ବେନୁପାନି, ବଇଁଶୀଥି ଅଛେ ମୋହନୀ। ଯେଉଁ ସମୟରେ ଯଶୋଦା ମାତା ମତେ ଗୋଟେ ଝାଟ ପକାଇ ଦେଇଥିଲେ, ଫେର୍ ମୁଇଁ ରାଗ ତମ ଗୁଣରେ ଗନିଆର କାଁ ବୋଲି କରିଥିଲି ଜାଣିଛ? ଆଗୋ ମୁଇଁ ମୂର୍ତ୍ତିକାକୁ ଖଣ୍ଡେ ନେଇ ଗୁପତରେ ଥିଲି ଖାଇ। ମୂର୍ତ୍ତିକାକୁ ଖଣ୍ଡେ ନେଇ ମୁଇଁ ଗୁପତରେ ଥିଲି ଖାଇ।